ଗୁଟେ ଜୁରେ କିଏ ପଚରୁଛେ ପିଲା, ଅଚିନ୍ତା ଛାଡ଼ ବୋଲୁଛେ। ଅଚିନ୍ତା ମାନେ ଯାହା ପଚରାମା ପଚରାମା। ପଚରାମା କହ ବୋଲୁଛେ। ସତେ ଲୋ। ହଁ। ଆଗୋ ବାବୁ, ସତେ ପଚରାମା ଜାନିଛ ତ? ସତେ ଗୋ? ଠିକ ଅଛି, ଠିକ ଅଛି। ପଚରାଲ। କହ ଗୋ ନନ୍ଦର ବଳା, କହ ଗୋ ନନ୍ଦର ବଳା, କଥା ଗୁଟେ ପଚାରୁଛେ କହିଦେବ ପିଲା ଗୋ। କହ ଗୋ ନନ୍ଦର ବଳା। ଏ ନନି, କହ ଗୋ ନନ୍ଦର ବଳା। କଥା ଗୁଟେ ପଚାରୁଛେ କହିଦେବ ପିଲା ଗୋ। କହ ଗୋ ନନ୍ଦର ବଳା। କଥା ଗୁଟେ ପଚାରୁଛେ କହିଦେବ ପିଲା ଗୋ। କହ ଗୋ ନନ୍ଦର ବଳା। ଜଗତ କରତା ବୋଲି ଜାଣନ୍ତି ଜଗତେ ହୋ, ଜାଣନ୍ତି ଜଗତେ। ଜଗତ କରତା ବୋଲି ଜାଣନ୍ତି ଜଗତେ ହୋ, ଜାଣନ୍ତି ଜଗତେ। କଥା ଗୁଟେ ବୁଝେଇ ଦେବ ଆଜି ତୁମେ ମତେ ହୋ, ଆଜି ତୁମେ ମତେ। 56 କୋଟି ଜୀବକେ, 56 କୋଟି ଜୀବର କଥା କହିଦେବ ଗୋ, କହ ଗୋ ନନ୍ଦର ବଳା। କଥା ଗୁଟେ ପଚାରୁଛେ କହିଦେବ ପିଲା ଗୋ, କହ ଗୋ ନନ୍ଦର ବଳା। ନଦୀର, ଏ ନାନୀ, ଆର୍ 56 କୋଟି ଜୀବକେ 52 ଭଣ୍ଡାର ହୋ, 52 ଭଣ୍ଡାର। 56 କୋଟି ଜୀବକେ 52 ଭଣ୍ଡାର ହୋ, 52 ଭଣ୍ଡାର। କିପରି ପରିଚାଳନା, କିପରି ପରିଚାଳନା କରୁଅଛ ପିଲା ଗୋ, କହ ଗୋ ନନ୍ଦର ବଳା। କଥା ଗୁଟେ ପଚାରୁଛେ କହିଦେବ ପିଲା ଗୋ, କହ ଗୋ ନନ୍ଦର ବଳା। ବାବୁ ଗୋ। ହଁ, ହଁ। 56 କୋଟି ଜୀବକେ ତ ସୃଷ୍ଟି କରି। ହେଲେ 56 କୋଟି ଜୀବ ଖାଇବାର ଲାଗି 56 କୋଟି ଭଣ୍ଡାର ହେବାର କଥା। କାଏଁ ହେଲା ଯେ 52 କୋଟି ଭଣ୍ଡାର ହେଲା? କିନ୍ତୁ 52 କୋଟି ଭଣ୍ଡାର କାଏଁ ହେଲା ଯେ ହେଲା? ହଁ, ହଁ। ଆର୍ ଯଦି 52 କୋଟି ଭଣ୍ଡାର ହେଲା, ପରିଚାଳନା କେନ୍ତା କରି? ଆର୍ ଜୀବ ମାନେ କେନ୍ତା ଭୋକରେ ରହୁଛନ୍ ନା ଖାଉଛନ୍? ଖାଉଛନ୍। ପରିଚାଳନା କେନ୍ତା କି କରୁଛନ୍? ହଏ, କି ଭାଗ ବଣ୍ଟା କି ଦଉଛ? 56 କୋଟି ଜୀବକେ 52 କୋଟି ଭଣ୍ଡାର। ଭଣ୍ଡାର। କେନ୍ତା କରି ମେଣ୍ଟେନ କରି ପାରମା? ଆଗୋ ବାବୁ। ହଁ, ହଁ। ତୁମେ ପରା ଜଗତ କର୍ତ୍ତା ଗୋ। ହଁ। ଇ କଥାବାର୍ତ୍ତା କହ ପିଲା, ନାହେଲେ ତୁମର ପସରା ଖସରା ଗୋ ନି ଚଲେ। ସଖା, ମୋର୍ ପାସ୍କେ ଟିକେ ଆସ। ଯେ ଇଟା କହେଲେ ନା ଗୋ। କାଁ ହେଲା? ଇଟା କହେଲେ। କାଣା ଇଟା କହେଲେ? ଦେବ। କାଣା? କାଁ ହଉଛେ ଗୋ? କେନ୍ତା ହେଇଯାଉ? କାଁ ବୋଲୁଛନ୍? ଇଟା କହେଲେ ଦେବ କାଁ ବୋଲେ କାଁ ହେଇଗଲା? କେ ଜାନେ ପୁଆ ହୋ। କାଣା ବୋଇଲୁ ଆମେ? ଦହି ମହି ଯଦି ଅଛେ ଦିଅ ବୋଇଲା। ଆମେ କାଁ ଜିନିଷ୍ ମାଗମୁ ରେ ମା, ଦହି ମହି। ତମକେ ପଚରେଇଛେ ଗୁଟେ କଥା। ଇଟା କହେବାର ଛାଡ଼ିକି କହେଲେ ଦେବ। ଆରେ ବା, କହେଲେ। ହଏ। କେତେ ଦହି ମହି ଖାଇସ ତମେ? ଏ ପିଲା। ଏ ପୁଆ, 1.5 କେଜି, 2 କେଜି, 1.5 କେଜି, 2 କେଜି। ତମେ ପରେ କୃଷ୍ଣ ଭଗବାନ। ଆହାରୁ ଖା। ତମକେ ଦହି ମହି ଅଭାବ ହଉଛେ। ଯେ ଆମର ଘରେ ଚୋରି ଦେଇଛେ। ଚୁରାବ ଯ, ଚୁରେଇ ବସ। ତମର ଘରେ ଅଛେ ନି? ନାଇଁ କେଁ? ଆଗୋ ବାବୁ। ହଁ। କହେବ କି କାଣା? କହେମି ଗୋ, କହେମି। କହେମୁ, ନାଇଁ କହିକିରି ଆର୍ ବାଟ ଅଛେ କାଁ ରେ ମା? ଯେନ୍ ଦୁଃଖଟେ ପାଇଲି ନ ଯେ ମୁଇଁ ଭଗବାନ ପ୍ରଭୁ। ସତେ ଗୋ। ସଖା, ତ 52 56 କୋଟି ଯିବ। 56 କୋଟି ଯିବ। ମାଇ ଘରକେ ଦିଅ ଟିକେ ବୋଇଲେ କେନ୍ତା ହଉଛ ଜାନିଛ? ରିସମି ହଉଛନ୍ ମାରି। ଆଗୋ, ଆଗର କଥା କେନ୍ତା ଭୁଲି ଯାସ? କାଣା? ଆଗୋ ତ୍ରେତୟା ଯୁଗେ ମୋର ଭାରିଯା ହୋଇଥିଲୁ, ଇ ଦ୍ୱାପର ଯୁଗେ ମୋର ମାଇ। ତ୍ରେତୟା ଯୁଗରେ ତମର ମାଇ ବିକିଣା ହେଇଥିଲା। ଆଗୋ ପିଲା, ତୁମେ ଅଲା ଯୁଗିଆ ଦେଖ, ଅଲା ଯୁଗିଆ ଦେଖ। କାଁ ହେଲା ଯେ? ଇଛିନ୍ ମାଇ ବୋଲୁଛେ, କାଁ ହେଇଗଲା? ହଏ। ଆଗୋ ତ୍ରେତୟା ଯୁଗରେ ମୋର ଭାରିଯା ହୋଇଥିଲୁ, ଇ ଦ୍ୱାପର ଯୁଗେ ମୋର ମାଇ। ହଏ, ହଏ। କାଁଥି ଲାଗି ଏନ୍ତା ହଉଛନ୍ ଜାନିଛୁ କାଁ? କୁଡେଇ ହେଲେନ। ମୋର ଚନ୍ଦ୍ରସେନ ମାମୁଁ ଜାନି ଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। କି କାଣା କହ? ହଁ, ହେନ୍ତା ହେଇଥିବା। ହଏ। ଦାଦା ହେଲା। ସେ ତ ଗଗଷ୍ଟେ ଅଛେ, କେନ୍ତା କରି ଜାନବା ଗୋ ମୁଇଁ କେତେବେଲେ ଆଇମି ଆର୍ ଯିମି ଯେ? ଆଗୋ ବାବୁ, ଯିଏ ଉଦୁଛେ ବୁଡୁଛେ, ସେ ଏକା ଜାନିଛେ। କେତେ ପାପ କରୁଛ ଯେ। ଯେ କାଁ କରବ ଗୋ? ଏ ତୁମର ଉଛୁଲା ଯୌବନ ଧରିଛ ମାଇ ଗୋ, ଚଲବୁ ତୁଇ କାହିଁ ପାଇଁ? ତୁଇ ଯଦି କେନେ ଆଡଜଷ୍ଟ ନି ହେଲେ କେନ୍ତା କରି ଚଲବ ପହଲା କହ। ଏ ବହୁ, ଇ ପିଲା ବନେ ଆଡଜଷ୍ଟ କରୁଛେ ନା? ଆଗୋ ମୋର ମାଇ। ଭଗବାନ। ତ୍ରେତୟା ଯୁଗେ ମୋର ଭାରିଯା ହୋଇଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ମାଇ, ଦ୍ୱାପର ଯୁଗେ ମୋର ମାଇ। ଆର୍ ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି ଗୋ ବୋଲୁଅଛୁ ମାଇ। ସଖା, ଆଗୋ ଯେତେବେଳେ ସୃଷ୍ଟି ବ୍ରହ୍ମା ବେଦ ବର ଗୋ ତିଆରି କରିଲେ ଧନ। ଆଗୋ ସେହି କାଳେ ପୁଣି ଗୋ 56 କୋଟି ଜୀବ କରିଦେଲେ ଗୋ ନିର୍ମାଣ। ଯେନ୍ ସମୟରେ ସୃଷ୍ଟିକେ ଗଢ଼ଲେ, 56 କୋଟି ଜୀବକେ ବି ଗଢ଼ଲେ। ସଖା, ଆଗୋ ଗୋକର୍ଣ୍ଣିକା ତୀର୍ଥେ ତପସ୍ୟା କରିଲେ ଗୋ, ଆର ଅନ୍ନ ବାହାରିଲା ଧନ। ଆଗୋ 56 କୋଟି ଜୀବକେ 52 କୋଟି ଭଣ୍ଡାର ଗୋ ହୋଇଲା ଗୋ ନିର୍ମାଣ। 56 କୋଟି ଜୀବକେ ଯଦି 56 କୋଟି ଭଣ୍ଡାର ହେଇଥିଲେ, ଭଣ୍ଡାର ଅଲଗି ଯାଇଥିତା, ଖାଇବାରଟା ବଲି ଯାଇଥିତା। ବଲିଯିବା। ବଲି ଯାଇଥିତା। ଆମେ ଇ ଜାଗାରେ ଯଦି ପାଞ୍ଚ ଲୋକ ଅଛୁ, ପାଞ୍ଚ ଲୋକର ଖାଇବାର ହେଲେ ସିନେ ହେବା। ତିନି ଲୋକର ଖାଇବାର ଦେବେ ଆର୍ ଦୁଇ ଲୋକ ଭୁକେ ମରବେ। ପାଞ୍ଚ ଜଣର ଲାଗି ପାଞ୍ଚ ମାନ ରାନ୍ଧବ ତ ଆଜ୍ଞା, ସବୁଦିନେ ଖାଇ ପାରବ କାଁ ଯେ? ସବୁଦିନେ ଭାତ ବିକବ। ଗୁଟେ ପରିବାର ଯଦି ପାଞ୍ଚ ମାନ ଖାଉଛନ୍, ସବୁଦିନେ ଭାତ ବିକବ। ଆଗୋ ବାବୁ। ଆଚ୍ଛା, କମି ଯାଉ, ତମେ ବୋଇଲ ବଢ଼ି ଯାଉଛି। ହଁ। ଆମେ କହୁଛୁ କମି ଯାଉଛି, ଭୁକ ରହୁଛୁ। ଭୁକେ ରହୁଛ। ହଁ। ତ 56 କୋଟି ଯୋଗେ 52 କୋଟି ଭଣ୍ଡାର କେନ୍ତା ହେଲା? କେନ୍ତା କରି ପରିଚାଳନା କର? ଆଗୋ ମୋର ଧନ। ହଁ, ହଁ ଗୋ ବାବୁ। ଆଗୋ ମନ ଦେଇ କରି ଶୁଣୁଥା ମାଇ ଗୋ, ମୁଇଁ କହିଦେମି ଚାନ୍ଦ। ମୋର ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। ମୋର ଚନ୍ଦ୍ରସେନା ମାମୁଁ ଜାନି ଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। ପଚରାବେ, ପଚରାବେ, ହେଲା। ଆଗୋ ମାଇ, ତ 52 କୋଟି ଭଣ୍ଡାରକେ 56 କୋଟି ଜୀବ। ହଁ ତ ବାବୁ। ଯେତେବେଲେ 52 କୋଟି ଭଣ୍ଡାର, 56 କୋଟି ଜୀବ ହେଇଗଲେ, ତ ବ୍ରହ୍ମା, ଇନ୍ଦ୍ର, ବୃହସ୍ପତି ଆର୍ ବିଷ୍ଣୁ ଭଗବାନ, ଏମାନେ ଦେବତା ମାନକେ ଧରିକରି ତାକର ସଭା ହେଲା। ଯେନ୍ଟା କି ସୁଧର୍ମା ସଭାରେ। ହଏ ଗୋ ବାବୁ। ଯେ ଇନ୍ଦ୍ର କହୁଛନ୍ ବ୍ରହ୍ମାକେ ଆର୍ ବୃହସ୍ପତିକେ। କାଁ ବୋଇଲେ? ଆର୍ ବିଷ୍ଣୁକେ, 52 କୋଟି ଭଣ୍ଡାର ହେଲା, 56 କୋଟି ଜୀବ। ହଏ, ହଏ। ତ 4 କୋଟି ଭଣ୍ଡାର କେନ୍ଠାନୁ ଆନମା? କେନ୍ଠାନୁ ଆନମା? ତ ଇ ସମୟରେ ଯେତେବେଲେ ନ୍ୟାୟ କରୁଛନ୍, ହଁ। ସର୍ବପ୍ରଥମରେ ଯମରାଜା କହିଲେ, ମୁଇଁ ଗୁଟେ ଭାଗ ନେମି ବୋଲେ। ଗୁଟେ କୋଟି ଭାଗ। ଯମରାଜା। ହଁ। କାଁ ବୋଲିକରି କହିଲେ? କାଁ ବୋଇଲେ? ଆଗୋ ପ୍ରତିଦିନ ଯେତେ ମରିବ ଗୋ, ହଁ। ଆର୍ ଯମର ଭାଗେ ତାହା ପଡ଼ିବ। ପ୍ରତ୍ୟେକ ଦିନ 1 କୋଟି ଜୀବ ମରବେ ଆର୍ ଯମ 1 କୋଟି ଜୀବ ଭାଗ ନେବେ। ହଁ, ହଁ। ଯଦି ସେ ଜୀବଟା ଖାଇକିରି ମରିଥିବା? କାଁ ହେଲା? ଖାଇକି ଯଦି ମରିଥିବା? ହଁ, ଖାଇକରି ଯଦି ବି ଜୀବ ମଲା, ହଉ, ହଉ। ଯେନ୍ ଦିନେ ଜୀବ ଘରେ ମରିଗଲେ, ଦିନ ଗୁଟା ତାକର ଗାଁ ଲୋକ ଖାଏସନ୍ ଆଜ୍ଞା, ତାକର ବଂଶ ଯେତେ ଖାଇବେ। ହଇ। ପଛେ ଟୁପୁର କଲେ ଯେ ମିଠି ଟିକେ ପାଇବି। ହେନ୍ତା କାଏ? ଆଗୋ ମୋର ଧନ, ପ୍ରତିଦିନ 1 କୋଟି ଜୀବ ମରୁଛନ୍। ହଇ। ସେମାନଙ୍କରଟା ସବୁଦିନ ଖାଇବାର ଲାଗି। ମାନେ ଇନୁ ଜାନଲା ଯେ ପ୍ରତ୍ୟେକ ଦିନ 1 କୋଟି ଜୀବ ତା ମାନେ ମରୁଛନ୍। ଯେ ସେ ଯମରାଜା ଭାଗେ। ଆଗୋ ମୋର ଧନ, ହଁ ଗୋ ବାବୁ। ଯମରାଜା ତାହାକୁ ଏକ ଭାଗ ନେବ। ଏ ତୁଇ ଶୁଣୁଥା ଗୋ ଚାନ୍ଦ ମୁନି, ମୋର ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁ ଅଛୁ ମାଇଁ। ମୋର ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁ ଅଛୁ ନାଇଁ ନାଇଁ। ତ 1 କୋଟି ଜୀବ ସବୁଦିନ ମରୁଛନ୍। ସେମାନଙ୍କର ଭାଗଟା ଯମରାଜା ନେଲେ। ହଏ ଗୋ ବାବୁ। 1 କୋଟି ଜୀବ ଉଣା ହେଇଗଲା, 55 କୋଟି ଜୀବ ରହିଗଲା। ହଁ, ହଁ। ଆର୍ ଜଣେ କାଁ ବୋଲିଛେ ଜାନିଛ କାଁ? କାଁ ବୋଲିଛେ? ତ ଆର୍ ଜଣେ କିଏ କହୁଛେ? କିଏ କହିଲେ? ଆଗ ପ୍ରତିଦିନ ଜର ବେମାର ପଡ଼ିବ କଲି ଯୁଗର ନର। ଏ, ସେ ଘର ବୁଆ ସେନ ଆକ୍ସିଡେଣ୍ଟ ହେଇଗଲା ରେ, ସେ ଘର ବୁଆ ସେନକେ ସିରିୟସ ହେଇଗଲା, ହସ୍ପିଟାଲ ନେଇଛ। ଜର ହେଇଗଲା ଯେ କାଣା ହାସିୟତ ରେ? ସିରିୟସ ହେଲେ ଯେତେ ଲୋକ ହସ୍ପିଟାଲରେ ସିରିୟସ ପେସେଣ୍ଟ ଗୁଟେ, ଯାହାକେ ଟିକେ ଅସୁସ୍ଥ ଲାଗ୍ସି ବି ସେ ଖାଇବାର ମୁଠେ ବନ୍ଦ କରିଦେସି। ଆଚ୍ଛା, ତାର ଦାୟିତ୍ୱ କିଏ ନେବା? ସେ ଦାୟିତ୍ୱ କିଏ ନେଲା? ହଁ, ହଁ। ଆଗ ଅଶ୍ବିନୀ କୁମାର ଗୋ ତାହା ନେଇଯିବ। ଏ ମନ ଦେଇ ଶୁଣୁଥା ଗୋ ତୁଇ, ମନ ଦେଇ ଶୁଣୁଥା ଗୋ ତୁଇ। ଆର୍ ଚନ୍ଦ୍ରସେନା ମାମୁଁ ଡରି କରି ଧନ ଗୋ ବୋଲୁ ଅଛୁ ନାଇଁ ନାଇଁ। ତ ଯମରାଜା ଗୁଟେ ଭାଗ, ଅଶ୍ବିନୀ କୁମାର ନେଲେ ଗୁଟେ ଭାଗ। ହଁ, ହଁ। ଆର୍ ଜଣେ ଗୁଟେ ଭାଗ କିଏ ନେଲା? କିଏ ନେଲା? ଆଗୋ ମୋର ଧନ। କହ ଗୋ ବାବୁ। ଆଗୋ ନାରଦ ଦେବର୍ଷି ଆସିବ, କଲି ମୁନାକେ ଝାଡ଼ି ଦେବ ଗୋ। ନାରଦ ଯଦି ଯେନେ କଲି ଲଗାଲା, ମାଇକିନାକେ ଯଦି ଦୁଇ ଠେଙ୍ଗା ଦେଲୁ ଆର୍ ତତେ ରାନ୍ଧି ବାଢ଼ି କରି ଦେବା, ଭାତ ହେଇଥିଲେ ବି ଫିକି ଦେବା। ହଁ। ଖାଇବାକେ ତତେ ନି ଦିଏ। ଯେ କେନକେ ଯିବା? ମାଝି କେନକେ ଯିବା? ମା ଘରକେ। ଅଲଗା ଘରକେ। ବାବୁ ଗୋ, ମୁନୁଷ କେଡ଼େ ସୁନ୍ଦର ଆନିଥିବା ମା, ଚିକେନଟା ହାଣ୍ଡିଟା ବସେଇ ଦେଇଥିବା। ହଁ। ଯଦି ଅକସ୍ମାତ ଯଦି ମାଟେ ଲାଗିଗଲା, ହଁ। ହେ ଚିକେନ ହାଣ୍ଡିକେ ଉବରେଇ ଦେବା। କାଁ କରବ? ଆର୍ କେନା ଖାଇବେ ସେଦିନ ଯେ? ସଖା। ଆର୍ ମୁହଁକେ ଧୁରେଇ ଧୁରେଇ କରି ଥିବେ। ହେଥିଲାଗି କହିଛେ, ହଁ। ମାଇକିନାକୁ ଖାଇଲା ଗୁରୁ ପାଟି, ହଁ। ମୁନୁଷକେ ଖାଇଲା ମଦ ଭାଟି। ଇ ଭାଟି ପୁରା ମୁନୁଷ ମଦ ଭାଟିକେ ଯାଇଥିବା, ମାଇକିନା ଇଟା, ମାଇକିନାର ଘରେ ଗ୍ରୁପ ବାଲା ବସିଥିବା। ହଏ ତ। ତି ମଦ ପିଉଥା, ହଁ। ଇ ଗ୍ରୁପ ବାଲାର ପଇସା କିଏ ଦେବା ବୋଲେ ଦୁଇ ଠେଙ୍ଗା ପିଟବା। ହଁ। ଦେମି ନ କାଲକେ ଯା। ସଖା, ଦୁଇ ଠେଙ୍ଗା ପିଟଲାର ମାହାଜି ରାନ୍ଧି ବାଢ଼ି କରି ଦେବା। ଆର୍ ଘା। ତ ନାରଦ ଦେବର୍ଷି କଲି ଝେମଲା ଲଗେଇ କରି 1 କୋଟି ଭାଗ ନେଇଗଲେ। ହଁ। 3 କୋଟି ପଲେଇ ଗଲା, ଆର୍ 1 କୋଟି। ସତ ବାବୁ। ଆର୍ 1 କୋଟି କିଏ ଜାନିଛ କାଁ? କିଏ ନେଲା? ଆଗୋ। ପ୍ରତିଦିନ ଭକତି ଭାବ ଗୋ, ଯେ କରିବ ବିଷ୍ଣୁ ତାହା ନେବ। କିଏ କେନ୍ ଦୋଲ ଦର୍ଶନ କଲା, କିଏ କେନ୍ ମହାଦେବ ମନ୍ଦିର ଗଲା, କିଏ ବିଷ୍ଣୁ ମନ୍ଦିର ଗଲା, କେନ୍ ମା ମାନେ ଉପାସ ରହେଲେ, କିଏ କାଳୀ ପୂଜା କଲା, ଯେତେ ଉପାସ ରହେବେ, ଯେତେ ଭକ୍ତି ଭାବଟା ବିଷ୍ଣୁ ଭଗବାନ ନେବେ। ଜାନଲ। ହଁ। ସତେ ଗୋ ପିଲା। ଆଗୋ ମୋର ଧନ। ହଁ, ହଁ। ଆଗୋ ଗରୁଡ଼ ପୁରାଣେ ଗୋ ଏ କଥା ରହିଛି। ଆଗୋ ଗରୁଡ଼ ପୁରାଣେ କଥା ରହିଛି। ଏ ଗୀତେ ଚାଣ୍ଡାଳ ପଦ ଯୁଗଇ। ଏ ଗୀତେ ଚାଣ୍ଡାଳ ପଦ ଯୁଗଇ। ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। ଆଗୋ ମାଇ, କାଁ କାମ ଦେବା ଗୋ? କେଁ ହେଲା? କବାଟ ଯଦି ଖୋଲିଦେଲେ ଟପ୍ କରି ଯିମୁ ନାଇଁ କାଁ? ଆରେ ହେ ଉଛୁଲା ଯୌବନ ଧରିଛୁ ମାଇ ଗୋ, କରବୁ ତୁଇ କାହାର ପାଇଁ? ସତେ ଧରିଅଛୁ କାହାର ପାଇଁ? ଚନ୍ଦ୍ରସେନା ମାମୁଁ ଜାଣିଯିବେ ବୋଲି ଗୋ ବୋଲୁଅଛୁ ନାଇଁ ନାଇଁ। ସଖା, ହେଲା ବୋଇଲେ ଖୋଲି ଦିଅ ବୋ। ଆଗୋ ହେଲା ବୋଇଲେ ଖୋଲ ଗୋ। କାଣା? କାଣା? କାଣା ଖୋଲିମୁ? ଆଗୋ ବାବୁ, ଖୁଲବାଟା ଖୁଲିଥିତ ପିଲା, ଆମର ଘରେ ମନୁଷ ପିଲା ଜଣେ ବି ନାଇଁ ନ ଗୋ। ଆମେ ନନ୍ଦ ଭାଉଜ ଦୁହେଁ ଯାକ ନ ଅଛୁ। କାଁ କରବ? ବଡ଼ା କଥା ଶିଖିଛ। ଯେତ୍କି ଜଲଦି ପାରୁଛ ପଲ। ହଁ।